କେନ୍ତା କରମା? ଓହୋ, ମିଲିୟନ କରମା, କରମା। ତାଲା ଲକ୍ ହେଇଗଲା, ଡୋଲା ବନ୍ଦ କରିଦେଲା, କ୍ଲଚ୍ ପଡ଼ିଗଲା। ବୋଇଲେ? ତାର ମାନେ ଭାରି ପକା, ବତରା ଦେବ, ମିଡିୟମ ସାଇଜ କର। ଓହୋ, ମିଡିୟମ କରବା ପଡ଼େ। ବେଶ, ବେଶ। ଭାତ ଦିନ ବାଜିଲା ବୋଲେ ଫିର ଶ୍ୱଶୁରର ପୁଅ। କାଁ ହେଲା ଯେ? ସବୁ ସେମିଲିଆ ପଡ଼ିଗଲା। ଆରେ ଗୁଟେ ବଜାଲ ଘିଚା ଟନା। ହଁ, ଇଟା ହଉଛେ ଘଟପୋଷି ଟନା। ହଁ, ଆର୍ ଗୁଟେ ବଜାଲ ଟେଢ଼ା ଟନା। ହଁ, ଇଟା ହଉଛେ ଭୋଡାଫୋନ ଟନା। ହଁ, ମୋର୍ ଏୟାରଟେଲ, ବିଏସଏନଏଲ, ଜିଓ ସବୁ ଛାଡ଼ିଦେଲା। ଆରେ ଏୟାରଟେଲ, ବିଏସଏନଏଲ ବେଲେ କାଣା? ବୁଝି ନି ପାରଲା। କାଏଁ ତ? ମ୍ୟାରେଜ କଲି। ମ୍ୟାରେଜ ବେଲେ? ଶାଦି ବେଲେ? ଏଇ ହିନ୍ଦୀ ଇଂଲିଶ ଓଡ଼ିଆ। ଇଟା କେନ୍ ଟାଇମର କଥା? ଇଟା ହଉଛେ ବାବୁ ମୋର୍ ବରାତି ସମୟର କଥା ଗା। ହଁ। ମାଲେ ଆର କି ଗଡ଼ା ଧରକି। ମୋର୍ ବରାତି ସମୟର କଥା ବାବୁ। ହଁ, ମୁଇଁ ଯେତେବେଲେ ବରାତି ଯାଉଥିଲି, ସେ ସମୟ ଟିକେ କେନ୍ତା ହେଇଥିଲା? କେନ୍ତା ହେଇଥିଲା? ଜେନେରେଟର ବାଜୁଥାଏ। ଏଇ, ଜେନେରେଟର ବାଜୁଥାଏ ବଲସି। ବଜା ସିନା ବାଜବା, ଜେନେରେଟର ବାଜୁଥାଏ। ଜେନେରେଟର ବାଜୁଥାଏ ଗୋ, ମୋର୍ ବାପ ପଛରେ ତ ଆଜ୍ଞା ମାନକୁ। ଆରେ କେନ୍ତା ବାଜୁଥିଲା? ଜେନେରେଟର ନି ବାଜେ? ହଁ, ହଁ। ଜେନେରେଟର ବାଜୁଥାଏ। ହଁ। ପେଟ୍ ପାନି ଲାଗୁଥାଏ। ହଁ। ଆର୍ ମତେ ଅପରେସନ କରି କରି କେତେଟା ଷ୍ଟିଚ୍ ହେଇଥିଲା? ଅପରେସନ କଲେ ପରେ? କାର ଗାଡ଼ି ଥି ବସେଇକି ନେସନ୍, ଇଣ୍ଡିଗୋ ଥି ବସେଇ। ଆରେ ଶଲା, ହେଟା ପ୍ରସେସନ ନି ବୋଲତୁ ନା। ଆଁ? ପ୍ରସେସନ ବୋଲତୁ। ଆରେ ମତେ ପ୍ରସେସନ କରି କରି ନଉଛନ୍। ହଁ। ଏ ସନ୍ନ୍ୟାସୀ ମୋର୍ ଶାଶୁର ଗାଁରେ ପାନି ପକାଲେ। ହଁ। ଆରେ ବିଡ଼ି ପିଇବୁ, ଚୁମି ଚୁମି ପାନ୍ ଖାଇବୁ କଲେ। ହଁ। ଆର୍ ଯେତେ ବାଜନା ବଜା ଢୁଲିଆ କାଁ କରବା, ଆମର ଗୋଲ ଲୋକର ବାଜନା କଲେ ବୋଇଲା। ଆରେ ଗୋଲ ଲୋକର ବାଜନା ବଜା ନି ହେଇପାରେ। ହଁ। କେନ୍ତା ବାଜିଥିଲା? କେନ୍ତା ବାଜିଥିଲା? ହଏ। ଆରେ ଲିଗି ଲାଗି ଲାଗି ଲିଗିଲା, ତୁକା ପୁଲି ଦେଲେ ମୁଡ ଗଲା ବୋଲବା। ଏନ୍ତା ବି କହେବା। ଆସ୍ତେ ଆସ୍ତେ ହେବା। ଠିକ୍ ଅଛେ। Thank you, very good. ନାମ ସେ ଇଡିଏଟ ବେଟା, ବାଜନା ବୋଲେ ସମାନଦାର କେ ପଡ଼ବା। ହଁ, ଜାନେ। ଆଜ୍ଞା। ତମେ କାହିଁ ବାହାରିଲ? ଏଇଟା ଗୋପସ୍ଥ ବସୁଛେ, ରାଧା ମନ୍ଦିର କେ ଯିମି କା। ମାନେ ତମେ କି ଜାତି? ଦେବା ଛାତି। ତମର ଗୋତ୍ର? ହଂସା ପତ୍ର। ତମର ମଠ? ଗାଈ ଗୋଠ। ତମେ କାଁ ଲୋକ? ଆମେ ହଉଛୁ ମନୁଷ୍ୟ ଲୋକ। Hey, stop your mouth in your pocket. ଶଲା କାଁ ବଗଟିଆ ବୋଲୁଛେ? କାଁ ବଗଟିଆ ବୋଲୁଛେ? ଓଏ। ଆମେ ହଉଛୁ ଆରେ, ଦେଖେ ଦେଖେ କଥା ହେଇଯିବ। ଏଜେଣ୍ଟ ବୋଇଲା? 100 ମାଇନସ୍ 20। 20 ବୋଇଲା? 3 20 15 5। ଏଗୁଆ ହେଟା କାଣା କହିଲେ? 80 ବର୍ଷିଆ ଗୋଟେ ବେଟା। ଓହୋ, ସେ 80 ବର୍ଷ ଯେନ୍ ବୁଦ୍ଧି ପାସ୍ ଅଛି। ହେଟା ମୋର୍ ବୁଆ ଅଜା ମାନେ 80 ବର୍ଷ ବୁଦ୍ଧି ପାଉଥିଲେ। ହଁ। ଆମେ ଯେତେବେଳେ ଜନମ ହେଲୁ, ସ୍କୁଲ କଟିଗଲା ଯେ 8 ବର୍ଷ ବୁଦ୍ଧି ପାଉଛୁ, ଖାଲି ଗୋରୁ ମାନଙ୍କୁ ପଚରେ। ଆରେ ଗୋରୁ ବୋଇଲେ? ଆରେ ଗୋରୁ ବୋଇଲେ ଗୋରୁ ସବୁ ଅନେକ ପ୍ରକାର ଗୋରୁ ଅଛନ୍ ବାବୁ। ଅନେକ ପ୍ରକାର ବୋଇଲେ? ଆରେ ନାସେ ଗୋରୁ ବହୁତ କି ବାସେ ଗୋରୁ ବହୁତ। ହଁ। ନଡ଼ିଆ, ଧଡ଼ିଆ, ଧମନା, କୁଲିଆ ଯେତେ ସବୁ ମଜା ରଖା। ଆର୍ ତମେ ଯେ? ଆମେ ହଉଛୁ ଖାଲୁଆ ଗୋରୁ। ପଛରଟା। ଓ ଭାଇ। ଆଜ୍ଞା। ଏନ୍ତା ନାଇଁ ହେଇପାରେ। ହଁ। ତମର ବୁଆ କକା କେତେ ଭାଇ? ମୋର୍ ବୁଆ କକା ତ ଏରିଆରେ ନି ପଚରାନ ବେଟା। କାଁ ହେଲା କି? ମୁଇଁ ତ କେତେ ବର୍ଷ ପରେ ଖାଲି ବୁଲା ବୁଲା କି ଆଇଛେ। ହଁ, ହଁ। ଏ ଆଜ୍ଞା ମାନେ କି ମା ବହେନ ମତେ କିଏ ଚିହ୍ନବାର୍ ନି କି ଜାନବାର୍ ନି। ହଁ। ମୋର୍ ବୁଆ କକା ଘରେ ଶୁଇଛନ୍ ଯେ ହେମନ ମୁଇଁ ଜାନବି କେଁ? ହଁ। ମୋର୍ ବୁଆ କକା ଲେଖବାର୍ ଲାଗି ଗଲେ ଦୁଇ ଭାଇ ବେଟା, ଦୁଇ ଭାଇ। ଓହୋ, ଦୁଇ ଭାଇ ନ? ଦୁଇ ଭାଇ। କିଏ ବଡ଼? କିଏ ବଡ଼? ମୋର୍ ବୁଆ ଠାନୁ ମୋର୍ କକା ବଡ଼। ଏଇ! ଶଲା, ତୋର୍ ବୁଆ ନୁ ତୋର୍ କକା କେନ୍ତା ବଡ଼ ହେବା? ମୋର୍ ବୁଆ ଠାନୁ ମୋର୍ କକା କେନ୍ତା ବଡ଼ ନି ହେଲା? କେନ୍ତା ବଡ଼ ହେବା? ଆରେ ମାଖର ବଦର ଜତର ଖତର ମୁଝେ ସେ ଫୁଟର ବଦର ମା ବାପା ଥିଲେ ପେଟେ। ହଁ। ଆଇ ଓଜା ଜନମ ନି ମୁଇଁ ଖେଲୁଥିଲି ବାଟେ। ହଁ। ବୋଲେ ମୋର୍ ବୁଆ ଠାନୁ ମୋର୍ କକା କେନ୍ତା ବଡ଼ ନି ହେଲା? ଆରେ ତୋର୍ ବୁଆ ନୁ ତୋର୍ କକା କେନ୍ତା ବଡ଼ ହେବା? ମୋର୍ ବୁଆ କା, ମୋର୍ ପାଖେ ଲିପୁଜିଆଟା, କାନମୁଠିଆଟା, ଚନାମୁଠିଆଟା, ଫୁଟବଲ ଲାଗି ଗୋଲ ବାଟଲଟା, ମୁଠି ମୁଠି। ହଁ। ଆରେ ମୋର୍ କକା ଟୋକା ଯେ। ହଁ। ଆରେ ଉଞ୍ଚା ଯେଡ଼େ ମୋଟା ସେଡ଼େ ଇହା ଦାଦା, ମୋର୍ ମନ ସାନ ବାବୁ ଏଇଟା ମହିଷାସୁର ରେ ବେଟା। ଆରେ ଉଞ୍ଚାରେ କି ନିଚାରେ ନି କହବାର, ନାମ ଅନୁସାରେ କେ ବଡ଼? ନାମ ହିସାବରେ ମୋର୍ ଟୋକା ବଡ଼। କେନ୍ତା? ଯେନ୍ତା କି ସେନ୍ତା କୁକୁରା ବେଲେ ମେନ୍ତା, ଯାର ଦିନେ ଯାର ବାର, କପା ଫୁଲେ ଭାର ଭାର, କିନ୍ତୁ ପଇସା ପଇସା ଯିବୁ ବଲ୍ଲା ବଲ୍ଲା ମାର ଖେବୁ ଲେ ତାକୁ ଖେବୁ ଆଜି ଆସିବାକୁ ନାରେ ଉଡ଼େ ବେଟା। ବୁଆ ଚମଡ଼ା ଛୁତରା ବୋଲି ଛୋରେ ଛୁରେ ଦେଖ। କାଗଜ ପତର ହେଲେ ଚିରି ଚୁରା ହେଇଯାତା ନ। ଆରମ୍ଭ କରୁ। କେନ୍ତା କରି ବଡ଼ ହେଲା ଯେ କହବାକେ ପଡ଼ବା। ନାମ ହିସାବରେ କେନ୍ତା କରି ବଡ଼ ହେଲା? ହଁ। ଆଚ୍ଛା ବାବୁ, ମୋର୍ ବୁଆ ନାଁ ହଉଛେ ମଡ଼ିଆ। ମଡ଼ିଆ। ମୋର୍ ଟୋକା ନାଁ ହଉଛେ ନଡ଼ିଆ। ହଁ। ନଡ଼ିଆ ବୋଲେ, ନଡ଼ିଆ ବୋଲେ କନିଆ ବୋଲେ। ତୋଲା କନିଆ ବୁଝୁ। ଆଜ୍ଞା ବୋଲେ। ନଡ଼ିଆ। ବଢ଼ିଆ କଥା କହୁଛନ୍ ଆଜ୍ଞା। ହଁ ଆଜ୍ଞା। ଆପଣମାନେ ଚୁପ୍ ପଡ଼ିକରି ଶୁନୁନ୍। କେନ୍ ଲୋକ୍ ଆସଛି, ଆର୍ କେନ୍ ପତ୍ରେ ଗୁରସ୍ ନି ବାହାରେ, ହେଁ? ଆର୍ କେନ୍ ଦୁଧ୍ ଥିନି ଗୁରସ୍ ନି ବାହାରେ ଯେ କହେମି ଆଜ୍ଞା। ଆପଣ ଖାଲି ବସିକରି ଶୁନୁନ୍, ଲଡ଼ା କିଲା ନି କରୁନ୍। ଆପଣଙ୍କର ପାର୍ଟି ଇହାଦେ ସାଙ୍ଗେ ସାଙ୍ଗେ କହୁଛେ, ଶୁନୁନ୍। ହଁ, ହଁ। ଆଜ୍ଞା ମାନେ ସମସ୍ତେ ଜାଣିଥିବେ କେନ୍ ପତ୍ରେ ଗୁରସ୍ ବାହାରସି, କେନ୍ ପତ୍ରେ ନି ବାହାରେ। ହଁ। କିନ୍ତୁ ଦେଖିଥିବେ ସବୁ ପତ୍ର। ହେଁ? ହଁ। ମହୁଲ ଡାହି ଗୁଟେ ମହୁଲ ପତରକେ ଯଦି ବି ଛିଡ଼ାବ ବୋଲେ ଗୁରସ୍ ଟିକେ ବାହାରସି। କୁରେ ପତର ଛିଡ଼ାଲେ ଗୁରସ୍ ଟିକେ ବାହାରସି। ହଁ। କିନ୍ତୁ କେନ୍ ପତର ଥି ଗୁରସ୍ ନି ବାହାରେ? ହଁ। ସେଟା ହଉଛେ ଭୁଜ ପତ୍ର ବା। ହଁ। ଭୁଜ ପତ୍ରକେ ଯେତେ ବି ଆପଣ ମାନେ ଭାଙ୍ଗି ଦେଖୁନ୍, ଚିପି ଦେଖୁନ୍, ସେଥି ରସ୍ ଏକା ନି ବାହାରେ। ନାଇଁ ବାହାରେ। ଅଥାନେ, ହଁ, ତାହେଲେ କେତେ ଦୂର ତକ୍ ଯାଇଥିଲା? ଅଥାନେ, ଆଜ୍ଞା। ହେନ୍ତା ନାଇଁ ହେଇପାରେ। ହଁ। ତମେ କେତେ ଭାଇ ଅଛ ବୋଲୁଥିଲି? ଆମେ କେତେ ଭାଇ ଅଛୁ? ହଁ, ହଁ। ଆରେ ପୁରାଣୀ ମତକେ ଦେଖବା ଲାଗି ଗଲେ, ଆଖିରେ ରହସ୍ୟ ମତରେ ଗଲା।